ມາເພາະວ່ານ້ຳລົ້ນຄອງພີ່ນ້ອງເອີຍ ກັບມາ ຝົນຕົກໜັກເລີຍເນາະ. ບອຍປ້ານອັນນີ້ໃໝ່ແລ້ວມັນລຸ ກໍເລີຍເອົາໄມ້ມາເຕັງໄວ້ ມັນແຈບ. ບອຍຂຸດແລ້ວປັບທໍ່ລົງອີກເນາະ ໃຫ້ມັນນ້ຳແບບຕື່ມກວ່ານີ້ຫັ້ນເດ້. ປາຂ້ອຍ ໃຄແຕ່ຂ້ອຍຂັງໄວ້ເບິດແລ້ວ. ນ້ຳມັນໄຫຼຫຼວງໄປເນາະ ທໍ່ນີ້ກໍບໍ່ໄຫຼ ຄັນບໍ່ອັນພອດອອກເນາະ ຄັນບໍ່ຂັງໄວ້ປາຊິອອກ. ເຕັມຄອງ ຈິລໍກໍບໍ່ໄດ້ພີ່ນ້ອງ ນ້ຳຫ້ວຍເຮົາບໍ່ມາກຊ້ຳ. ປາຂ້ອຍຄືຊິບໍ່ອອກດອກ. ຄືຊິຍັງຢູ່ລະປາພີ່ນ້ອງ ແຕ່ວ່ານ້ຳນັ້ນລົ້ນນັ້ນ ຄອງແມ່ອຳມາລາຫາວ່າ ເພິ່ນດູດນ້ຳອອກພີ່ນ້ອງ. ດອກກະຈຽວກໍບໍ່ໄດ້ມາເກັບເລີຍ ອອກເຕັມຢູ່. ເປັນໃດແມ່ຍາຍ ປາໄປເບິດແລ້ວບໍ່? ນ້ຳເພິ່ນລົ້ນຕິເນາະ. ໄປລັດຈິລໍກໍບໍ່ໄດ້. ເຂົາບອກໃຫ້ທຸບ ເຂົາວ່າ. ແລ່ນມາຫຍາບໆຢູ່. ມັນບໍ່ໄດ້ອອກບໍ່ປາເຈົ້າ? ມັນອອກເບິດເລີຍ ກິນນ້ຳອອກເບິດ. ອັນນີ້ແນວດຸເຈົ້ານະ. ໂອ້ ນ້ຳມັນຈະລົ້ນທາງພຸ້ນ ແຈະທາງພຸ້ນ ດູດນ້ຳອອກ. ດູດນ້ຳ. ຫຍ້າເຈົ້າເກີດແລ້ວບໍ່? ຫຍ້າເຈົ້າປູກໄວ້ເກີດລະ ກຳລັງເກີດ. ໂອ້ຍ ປຽກເບິດເນາະ. ອັນນີ້ກໍເລີ່ມຂາດແລ້ວ ມັນໜັກນ້ຳ. ມັນບໍ່ດູດອອກເບິດມື້ພຸ້ນເນາະ ເມື່ອຄືນພຸ້ນ. ເຮົາບອກເອົາຈັກອັນນັ້ນນາມານະ ຈັກສູບນ້ຳດຳນານັ້ນ ດູດແປັບດຽວ ບໍ່ພໍ 20 ນາທີ. ດູດເບິດຄືນເນາະ. ອັນນີ້ນະດູດເບິດມື້ເບິດຄືນໄດ໋. ມີແຕ່ຝົນລົງເມັດອີກ. ດີບໍ່ດີ ດີບໍ່ດີບໍ່ທັນຝົນຊ້ຳ ຝົນລົງມາອີກນີ້ ຫຼາຍລົ້ນຄືເກົ່າ. ຄັນບໍ່ຟ້າວເອົາຈັກໂຕໃຫຍ່ໆນະມາດູດໂລດ. ໃສ່ອັນນີ້ດູດກໍສ່ຳນ້ຳໄດ້ລະ. ບານອອກ ປາດ ຜັກອີ່ຕູ້ບາດນີ້ ຜັກອີ່ຕູ້ບົວລະພາເພິ່ນ ປາດ ກໍ່ຮາວຈັ່ງບາດ ບັກໃຫຍ່. ຝົນຕົກພີ່ນ້ອງ ນ້ຳປາອອກແຕ່ຄອງ ນ້ຳລົ້ນ. ເກັບແລ້ວບັກບວບຫຼ່ຽມ ເກັບໄປໃຫ້ໃຜ? ໄປເຮັດແນວໃດກິນໝາກບວບຫຼ່ຽມ? ໄປຜັດພິກໄທ. ຜັດໃສ່ໄຂ່. ເອີ ຜັດໃສ່ໄຂ່. ເກັບໄປໃຫ້ເຈ້ຕຸ້ຍແດ່ ລາວມັກ ລາວມັກຫຼ່ຽມໆນີ້. ມື້ຄືນເດີຊິວ່າ ມຶງວ່າບໍ່ໄດ້ອ່ານບໍ່ເມັ້ນ ເຂົາໄປອ່ານ ເຂົາວ່າ 80 ເປີເຊັນ ຄືມຶງເວົ້ານີ້. ເພິ່ນບໍ່ໄດ້ ເຈົ້າບໍ່ໄດ້ອ່ານເມັ້ນບໍ່? ກໍພ້ອມເວົ້າ ເຂົາໄປອ່ານມື້ຄືນ ໂຫ ອັນຄລິບທີ່ອັນຊູໄປສົ່ງລາວມານີ້ເດ້. ເອີ. ອີກຢ່າງເຂົາກໍບໍ່ເຫັນມຸມຕອນໄປສົ່ງ ແລ້ວກໍບໍ່ໄດ້ໄປສົ່ງ ຊິວ່າແລ້ວກໍໄດ້. ເອີ. ມັນຜິດຕົງນີ້ເດ້. ແມ່ນ. ຜິດຕົງນັ້ນແຫຼະ. ຜິດຕົງທີ່ບໍ່ເຫັນມຸມໄປສົ່ງ. ຈິງແລ້ວລາວໄປເກັບຂອງມານະ ຕອນນັ້ນ ນັ່ງຫຼິ້ນໃນໂຊຟາແລ້ວ ກໍພາກັນນັ່ງຢູ່ໃນເຮືອນນັ້ນແລ້ວ. ແລ້ວບາດພໍໝູ່ມາຮັບລະ ຕອນນັ້ນກໍຍັງຢູ່ສວນ ບັດໄປສວນ ໄປ ແມ່ນ ສວນແລ້ວກໍບໍ່ເຫັນອີກ. ກໍຜິດຕອນນັ້ນກໍບອກແລ້ວວ່າບໍ່ໄດ້ໄປສົ່ງເດີ. ທີ່ຈິງນະບອກລາວແລ້ວ. ບໍ່ໄດ້ໄປສົ່ງກັບຜູ້ ໄດ້ແບບນີ້ ຖ້າເຮົາພໍໂດນດ່າຢູ່ ແບບວ່າເຮົາໄປຮັບມາແລ້ວ ເຮົາບໍ່ສົນໃຈ ເຮົາປ່ອຍໃຫ້ກັບເອງນີ້ ແບບນີ້ໂອເຄຢູ່ເນາະ. ຖ້າໂດນດ່ານະ ກໍຍອມຮັບຢູ່ ອັນນີ້ກໍວ່າເຮົາບໍ່ໄດ້ໄປ ກໍຢ່າງໜ້ອຍກໍບໍ່ໄດ້ໄປສັກຜູ້ໜຶ່ງ ຄົນອື່ນໄປກໍຍັງໄປແທນ ຫຍັງປະມານນີ້ເດ້. ແຕ່ກໍໂທຖາມ ກໍແຊັດຖາມບອກກັນຢູ່ວ່າ ຕອນນີ້ພີ່ນອນຢູ່ໂຮງແຮມນີ້ນະ ເຖິງຫຼືຍັງ ເຖິງໄຫນ ກໍຖາມກັນຢູ່ ບໍ່ແມ່ນປະຖິ້ມລາວເລີຍ ຄັນດ່າວ່າຊັ້ນ. ແຕ່ພີ່ນ້ອງ ໄມ່ມີມາລະຍົງມາລະຍາດອະໄລ ເພາະວ່າອີກຕາຍແລ້ວ. ທີ່ຈິງກໍບໍ່ຢາກເວົ້າດອກເລື່ອງນີ້ນະ ຢາກໃຫ້ມັນຜ່ານ ຢາກຈົບ. ແມ່ນ ຂ້ອຍວ່າຊິບໍ່ເວົ້າແລ້ວ ເພາະວ່າ ແຕ່ວ່າ ກໍມານັ່ງເວົ້າໄດ້ນີ້ ລົງໄດ້ນີ້ແປັບໜຶ່ງ. ແຕ່ກະແສມັນມາໂຈມຕີເຈົ້າຜູ້ດຽວໄງ. ມາໂຈມຕີ. ຈາກທີ່ແບບວ່ານັ້ນນະພີ່ນ້ອງ ຈາກແບບວ່າບໍ່ໄດ້ແບບວ່າຊິດ່າກັນ ແຕ່ຮອບນີ້ນະມັນໜັກອີ່ຫຼີ ຄືມາດ່າໂດຍຕົງ ມາເວົ້າໃສ່ໂດຍຕົງ ຄື ແມ່ນ 80% ວ່າຊັ້ນຊະ ໂດຍທີ່ບໍ່ໄດ້ຮູ້ຄວາມຈິງຫັ້ນນະ ວ່າມັນເປັນແນວໃດກັນແນ່ຫັ້ນນະ. ວ່າຄືບໍ່ໄປ ຄົນໄປສົ່ງນະບໍ່ ຊິເວົ້າໃຫ້ຟັງ ຄົນໄປສົ່ງນະບໍ່ໄດ້ເວົ້າ ຄົນເວົ້ານະບໍ່ໄດ້ໄປສົ່ງ. ຊິປະມານນີ້ແຫຼະ ສ່ວນເລື່ອງ ມາເວົ້າກັນ ດຽວຊິວ່າແກ້ໂຕອີກ. ດຽວຊິວ່າແກ້ໂຕຄື ເຫັນວ່າຕອນເວົ້າວ່າ ໂອ້ ພີ່ເປີ້ນເຂົາເປັນຄົນເຮຮາ ເຂົາສະໜັບສະໜູນນະ ຕອນນາງສາວມາມື້ສົ່ງນະກະ ແຕ່ກໍບໍ່ໄດ້ວ່າແກ້ໂຕວ່າເຮົາບໍ່ຜິດດອກ ທີ່ຈິງມັນກໍແມ່ນຢູ່ທີ່ເຂົາເວົ້າມາ ແຕ່ບາງເທື່ອເຂົາກໍເວົ້າເກີນ ຄືແບບ ວ່າເຮົາບໍ່ສົນໃຈ ບໍ່ແຄບໍ່ຫຍັງ. ທີ່ຈິງມັນກໍຜິດເບິດທັງຜູ້ໄປມາຮັບ ແລ້ວກໍຜູ້ໄປ ຜູ້ມາ ຜິດເບິດ. ແລ້ວກໍ FC ເຂົາສົງໄສຫັ້ນເດ ແມ່ນ ວ່າພີ່ເປີ້ນຄືໄປນອນນັ້ນເນາະ. ໄມ່ຕ້ອນຮັບແຂກເນາະ. ແມ່ນ ເຂົາກໍມອງ ແລ້ວກໍກາຍເປັນຄອບຄົວເຮົາແບບນີ້ເລີຍບາດນີ້. ບາດນີ້ຄອບຄົວເຮົາເປັນຄອບຄົວ ແມ່ນ ຜິດເລີຍແບບນີ້ ວ່າໄປຮັບເຂົາມາແລ້ວມາຢູ່ນີ້ ຖ້າເປັນ FC ຝັ່ງໂນ້ນແລ້ວເຂົາຈະມາຢູ່ທີ່ນີ້ທຳໄມ? ປະມານນີ້ເດ້. ປະມານນັ້ນ. ຈິງໆແລ້ວພີ່ເປີ້ນເຂົາກໍຈະສະໜິດທາງພຸ້ນເນາະ ທາງອັນເດບົວ FC ທາງພຸ້ນເລີຍລະ ສະໜິດທາງພຸ້ນແຫຼະ ເວົ້າງ່າຍຊະ. ອີກຢ່າງທາງຄອບຄົວບ່າວອອຍ ຄອບຄົວທາງພີ້ນະ ກໍຮູ້ຈັກແຕ່ກັບອຳມາລາພີ່ນ້ອງ ແລ້ວກໍບໍ່ເຄີຍເວົ້າກັບລາວ. ເວົ້າກໍມີແຄ່ເທື່ອດຽວກ່ອນຊິມາ ແຕ່ກ່ອນຊິມາປະມານອາທິດໜຶ່ງ ກໍແຄ່ນັ້ນເອງ. ແມ່ນ. ໃຫ້ບ່າວອອຍໄປຮັບ ບ່າວອອຍຍັງບໍ່ ບໍ່ຮູ້ວ່າໃຜ ແມ່ນ ບໍ່ເຄີຍເວົ້າກັນ. ບໍ່ເຄີຍໄດ້ຄຸຍ ອຳມາລາກໍແຄ່ຊວນບ່າວອອຍ ອອຍໄປຮັບ FC ແດ່ ເພາະວ່າ FC ກໍຕອນແລກກໍເວົ້າກັນວ່າ ເຮົາໄປເນາະ ເພິ່ນໂທມາວ່າ ໄປກັບກຸ່ມ ໃນກຸ່ມນີ້ແຫຼະ ຂຶ້ນໄປນອນທີ່ສະຫວັນນະເຂດຈັກຄືນ ແລ້ວໄປເຕັ້ນໄປສະໜຸກກັນ ອະໄລປະມານນີ້ ແລະອຳມາລາບອກວ່າ ພີ່ ໜູໄມ່ໄດ້ຈັບລົດນະ ທຸກວັນນີ້ໜູໄມ່ໄດ້ຈັບລົດໃຫຍ່ແລ້ວ ໜູໄມ່ກ້າຂັບຫຼອກ ຖ້າงั้ນກໍບອກບ່າວອອຍ ແລ້ວກູຈະບອກມຶງເດີວ່າ ໄປຮັບ FC ເດີ ວັນທີນີ້ ວັນທີນີ້ ກໍຈັ່ງໄດ້ບອກ ກໍຈັ່ງໄດ້ພາກັນຂຶ້ນພີ່ນ້ອງ ຈັ່ງໄດ້ພາເອົາອາລິດຂຶ້ນໄປເລີຍ ບາດນີ້ຂຶ້ນໄປເລີຍ. ປະມານນັ້ນ. ແລ້ວກໍບາດມັນຄ່ຳມັນມືດ ແລ້ວກໍພາກັນນອນ ນອນຢູ່ຫັ້ນ ມັນເດິກ ເປີດໂຮງແຮມ. ຕາມທີ່ເຫັນໃນຄລິບຫັ້ນລະພີ່ນ້ອງ. ນັ້ນລະ ແລ້ວກໍ ແຕ່ທີ່ກໍວ່າກໍຫຼາຍ ໂອ້ຍ ຫຼາຍຢ່າງຫຼາຍແມ່ນເນາະ ເຂົາວ່າ FC ອຳມາລາຫຼືເປົ່າ ຖ້າເປັນ FC ອຳມາລາທີ່ຄົນຊັບພອດອຳມາລາ ຄົນທີ່ຊ່ວຍສ້າງບ້ານ ໄດ້ຂອງໂນ່ນນັ້ນ ແມ່ນຢູ່ບໍ່? ກໍຄວນເທກແຄນະ ອັນນີ້ກໍບໍ່ພີ່ນ້ອງ ເອື້ອຍລາວກໍບໍ່ເຄີຍວ່າ ອັນ ຝາກເງິນມາໃຫ້ເປັນນັ້ນນີ້ດອກພີ່ນ້ອງ ກໍ ແລ້ວທີ່ມາຮອບນີ້ກໍເພິ່ນກໍເອົານາລິກາໃຫ້ເນາະ ນາລິກາໃຫ້ກໍບໍ່ໄດ້ໃຊ້ດອກ ເພາະວ່າມັນໃຊ້ບໍ່ໄດ້ເດ້ ແລ້ວກໍ ໂອ້ຍ ພີ່ລາວກໍດີນັ້ນນະ ລາວໄປຮອດ ລາວກໍໄປນອນນັ້ນ ນອນນັ້ນທີ່ມຸກ ແມ່ນ ແລ້ວກໍລົງໄປຮອດຫາດໃຫຍ່ ເພິ່ນກໍບອກຢູ່ແຄ່ນັ້ນແຫຼະຈ້ະ. ທີ່ຈິງອະ ຂ້ອຍຕອນລົງມາກໍຄຸຍກັນແລ້ວກັບເຈ້ຈຽບ ເລື່ອງດຣາມາ ເພາະວ່າດຣາມາມັນມາເມັ້ນໃນຊ່ອງບອຍເດ້ພີ່ນ້ອງ. ແຕ່ກີ້ບອຍກໍຊິບໍ່ອັນນັ້ນດອກ ແຕ່ມັນມາເວົ້າໃນ ແຕ່ວ່າມັນມີເລື່ອງກັນ ເລື່ອງດຣາມາຢູ່ໃນຊ່ອງບອຍເດ້ ແລ້ວຕອນແລກກໍບໍ່ໄດ້ຄິດຫຍັງດອກ ແລະພໍມາໂດນແບບນີ້ ກໍເລີຍຄິດຫັ້ນນະ ແບບວ່າ ແມ່ນຢູ່ ແມ່ເຖົ້າອຳມາລາລາວກໍເຮັດບໍ່ຖືກດອກທີ່ບໍ່ໄດ້ໄປສົ່ງ ແຕ່ວ່າຂ້ອຍກໍຍັງໄປສົ່ງຈັ່ງຊີ້ນະ. ຄວາມໝາຍຄື FC ມາແຕ່ລະລອບກໍມີແຕ່ຂ້ອຍແຫຼະໄປຮັບໄປສົ່ງເນາະ ຕັ້ງແຕ່ພີ່ນ້ຳຫວານອີ່ຫຍັງມາຫັ້ນແຫຼະ ກໍຊິເຫັນຢູ່ດອກວ່າຂ້ອຍນີ້ແຫຼະເປັນຄົນໄປສົ່ງ. ຄັນເປັນ FC ແມ່ເຖົ້າອຳມາລາໄປຮັບໄປຫຍັງຫັ້ນນະ ຂ້ອຍຊິເປັນຄົນໄປຮັບໄປສົ່ງນຳລາວຫັ້ນລະ. ສ່ວນເລື່ອງ FC ໃຜຂ້ອຍກໍບໍ່ຈັກດອກ ຕອນເພິ່ງມາຮູ້ນຳເຈ້ຈຽບຫວ່າງຂາລົງມາເນາະ. ຕອນລົງມາ ແມ່ນ ມັນ ບອຍກະອັນນັ້ນຢູ່ ແລະຕອນລົງມາເຈ້ຈຽບວ່າ ທີ່ຈິງກະພີ່ເປີ້ນລາວກະສະໜິດກັນກັບເຈ້ຈຽບປ້າບົວຫັ້ນແຫຼະ ເປັນ FC ເຂົາເຈົ້າຫັ້ນແຫຼະ ໄດ້ ແຕ່ວ່າກໍເປັນ FC ຊຸມເຮົາຢູ່ ແຕ່ວ່າທີ່ສະໜິດກັນຫັ້ນນະ ຄືເຈ້ຈຽບກັບປ້າບົວ ທາງພຸ້ນ ປະມານນັ້ນ FC ທາງພຸ້ນຫຼາຍກວ່າເນາະ. ແລ້ວພີ່ເປີ້ນລາວມາ ລາວກໍໜ້າຮັກຫັ້ນແຫຼະ ລາວກໍບໍ່ໄດ້ຊີຣຽສຫຍັງເນາະ ແຕ່ວ່າເສຍແຕ່ລາວມານອນຢູ່ນີ້ ແຕ່ວ່າລາວພັດໄປຢູ່ພຸ້ນຊີ້ນະ. ເພາະວ່າການທີ່ເຮົາມາຢູ່ນີ້ນະ ບໍ່ແມ່ນວ່າຊິມານອນໂລດເດ້ພີ່ນ້ອງ ເຮົາຕ້ອງໄດ້ແຈ້ງພໍ່ບ້ານ ເຮັດໜັງສືຄັກແນ່ເນາະ ບໍ່ໃຫ້ນອນບ່ອນອື່ນ ຜິດເດ້ພີ່ນ້ອງ. ຄັນໄປນອນບ່ອນອື່ນ ສົມມຸດວ່າມີເລື່ອງເກີດນັ້ນຂຶ້ນ ການດູແລຂອງເຮົາ ເປັນແຂກຂອງເຮົາ ແມ່ນ ເປັນແຂກຂອງເຮົາເນາະ ຄືວ່າແຂກເປັນອີ່ຫຍັງມາ ທີ່ເຮົາກໍມີຄວາມຮັບຜິດຊອບຄ່ອນຂ້າງສູງເດ້ພີ່ນ້ອງ ວ່າແຂກມາຢູ່ນຳເຮົາເດີ ຈັກມື້ຈັກມື້ອີ່ຫຍັງປະມານນີ້ພີ່ນ້ອງ. ອັນນີ້ກໍຄວາມສະດວກສະບາຍຂອງເພິ່ນເນາະ ເພິ່ນໄປພຸ້ນ ຢາກພັກພຸ້ນ ຢາກອັນນັ້ນເພິ່ນກໍ ແມ່ນ ອັນນັ້ນກໍແລ້ວແຕ່ເພິ່ນ ແຕ່ວ່າພໍດຣາມາມັນກໍເວົ້າແຕ່ເລື່ອງນີ້ເດ້ ເຂົາກໍເວົ້າແຕ່ເລື່ອງ ເປັນຫຍັງຄືເຈົ້າຄືບໍ່ໄປສົ່ງເນາະ ແລ້ວກໍເປັນຫຍັງພີ່ເປີ້ນຕ້ອງໄປນອນນັ້ນ ຈັ່ງຊີ້ນະ ແລ້ວເປັນຫຍັງທາງນັ້ນຄືບໍ່ໄປສົ່ງ ໜຶ່ງຄືມາຄືທາງນັ້ນບໍ່ມີລົດພີ່ນ້ອງ ກໍເລີຍຫາທາງນີ້ ໃຫ້ທາງນີ້ໄປຮັບໄປສົ່ງໃຫ້ຊີ້ນະ ປະມານນັ້ນແຫຼະ. ນາງກໍຜິດແຄ່ນິດດຽວພີ່ນ້ອງ ແຄ່ເຫັນມຸມທີ່ນາງໄປສົ່ງກໍແຄ່ນັ້ນ. ແມ່ນ ແລ້ວກໍເລື່ອງຍາດພີ່ນ້ອງເຮົາແຫຼະ ຕອນຂາລາວກັບ ຄືບໍ່ເຫັນມີໃຜມາລາມາຫຍັງ ກໍຄືມື້ທີ່ລາວຊິກັບນະ ບໍ່ໄດ້ມີໃຜຮູ້. ແມ່ນ. ເຂົ້າໃຈບໍ່ພີ່ນ້ອງ? ແລະມື້ ເພາະລາວໄປຢູ່ພຸ້ນເບິດມື້ ເພາະລາວໄປຢູ່ພຸ້ນເບິດມື້ເບິດເວັນ ຈົນມື້ເມືອຈັ່ງໄດ້ມາ ຈັ່ງຊີ້ນະ ຍາດພີ່ນ້ອງເຮົາກໍເລີຍບໍ່ຮູ້. ແມ່ນ ທີ່ວ່າລາວ ແມ່ນ ລາວກໍເປັນແຂກທາງພຸ້ນເດ້ພີ່ນ້ອງ ກໍໜ້າຊິເຂົ້າໃຈເນາະ ຖ້າລາວເປັນແຂກທາງນີ້ ລາວກໍຕ້ອງມາຫຼິ້ນບ້ານຍາຍລີ ເປັນບ້ານຄູ່ແຝດ ມາຫຼິ້ນບ້ານຍາຍລວຍ. ແມ່ນ. ແຄ່ນີ້ເຂົາໜ້າຈະເຂົ້າໃຈແລ້ວ. ອັນນີ້ລາວພັດຢູ່ພຸ້ນເບິດມື້ເບິດເວັນຈັ່ງຊີ້ນະ ຈົນຮອດມື້ກັບລາວຈັ່ງໄດ້ມາ ແລ້ວກໍເມືອເລີຍຈັ່ງຊີ້ເດ້ ເພາະວ່າລາວບໍ່ໄດ້ມາຫຼິ້ນແຖວນີ້ເລີຍຈັ່ງຊີ້ນະ ເຂົາກໍເລີຍບໍ່ຮູ້ ກໍເລີຍບໍ່ໄດ້ໄປລາລາວຈັ່ງຊີ້ນະ. ແມ່ນ ແລ້ວກໍບໍ່ເຫັນມຸມທີ່ນາງໄປສົ່ງ ກໍແຄ່ນັ້ນກໍ ປະມານນັ້ນ. ໂອ້ ກໍໄປອ່ານຄືຈົນນອນບໍ່ຫຼັບອ້ອຍ ເພາະວ່າມັນ ໂອ້ຍ ມັນກໍແຄ່ນາງບໍ່ໄດ້ໄປສົ່ງ ແຄ່ນັ້ນ ບໍ່ໄດ້ເຫັນມຸມນາງທີ່ສົ່ງ ແລ້ວກໍບໍ່ເຫັນນາງມຸມທີ່ນາງໄປສົ່ງ. ມັນກະແຄ່ນັ້ນຫັ້ນແຫຼະພີ່ນ້ອງເນາະ ກໍປະມານນີ້ແຫຼະເລື່ອງລາວເນາະ. ນ້ອງເຮົາມາເວົ້າກັນ ເວົ້າແກ້ ບໍ່ ທຸກຄົນຕ່າງເວົ້າວ່າແກ້ຕົງແກ້ໂຕຂອງເຈົ້າຂອງຫັ້ນນະ ແຕ່ວ່າມີແຕ່ເຈົ້າຜູ້ດຽວຖືກດ່າ ຈັ່ງຊີ້ເຂົ້າໃຈຢູ່ອຳລາ. ສ່ວນຂ້ອຍກໍ ໂດນຄົນດຽວ. ແມ່ນ ສ່ວນຂ້ອຍເດີ ຂ້ອຍນະຊິເປັນຄົນແບບວ່າ ຊິບໍ່ຄ່ອຍຫຍັງດອກເລື່ອງມາກມາຍ ແຕ່ວ່າຄັນວ່າຍາດພີ່ນ້ອງເຮົາເສຍຫາຍ ຫຼືມີເລື່ອງເດືອດຮ້ອນ ບໍ່ໄດ້ຍອມເດ້ພີ່ນ້ອງ ເປັນຄົນທີ່ຮັກແພງຍາດເດ້. ຄັນວ່າມີຍາດພີ່ນ້ອງແບບວ່າເລື່ອງນັ້ນເລື່ອງນີ້ນີ້ ບໍ່ໄດ້ຍອມເດ້ ປົກປ້ອງຄືກັນເດ້ພີ່ນ້ອງ. ຄັນວ່າບໍ່ກະທົບກະທົ່ງຍາດພີ່ນ້ອງ ຫຼືວ່າແມ່ເຖົ້າຂ້ອຍ ຂ້ອຍກໍບໍ່ວ່າດອກເລື່ອງນີ້ນະ ຂ້ອຍປ່ອຍລະ. ແຕ່ວ່າຄວາມຈິງກໍຄືແນວນີ້ແຫຼະເນາະ ກໍຄືທາງນີ້ນະຕ້ອງໄດ້ໄປຮັບໄປສົ່ງ ທາງນັ້ນນະບໍ່ມີລົດ ທີ່ຈິງລາວນະກໍຢາກຢູ່ພຸ້ນແຫຼະ ກໍຄືຕາມທີ່ເຫັນຫັ້ນແຫຼະ ລາວໄປນອນຢູ່ພຸ້ນທັງກາງເວັນກາງຄືນເນາະ. ທາງນີ້ລະບໍ່ຈັກ ແລ້ວເຂົາວ່າຍາດພີ່ນ້ອງເຮົານະ ຍາມລາວມາລະຄື ເຫັນແຕ່ຍາມກິນ. ເອີ ເຫັນແຕ່ຍາມກິນ. ບໍ່ເຫັນໄປອັນສົ່ງໄປ ບໍ່ເຫັນໄປສົ່ງລະ ເອີ ປະມານນັ້ນແຫຼະ ບໍ່ເຫັນໃຜມາລາລາວນະ ຕອນມາແລ້ວເອົາຂອງຝາກເບິດທຸກຄົນ. ສ່ວນມາກຄອບຄົວນາງກໍແມ່ນຢູ່ຄອບຄົວໃຫຍ່ ສ່ວນມາກກໍຊຸມແຊວກັນເຮັດແຕ່ຍາມກາງເວັນພີ່ນ້ອງ. ຖ້າຕື່ນເຊົ້າມາຄືໜ້າທີ່ໃຜມັນ ຢ່າງທີ່ ແມ່ນ ຍາຍບົວ ເຂົາກໍເຂົາຂາຍຂອງແມ່ນບໍ່ ເຂົາຢູ່ ເຂົາກໍຢູ່ຮ້ານຕະຫຼອດ. ແມ່ນ. ນັ້ນ. ຊຸມເຮົາກໍຊຸມມື້ນີ້ກໍຊິໄດ້ຊຸມກັນແຕ່ຍາມມີງານ. ແມ່ນ. ຫຼືວ່າຍາມ FC ເພິ່ນລ້ຽງເປັດລ້ຽງໄກ່ຈັ່ງຊີ້ ຊິໄດ້ມາຢູ່ນຳລວມກັນຫັ້ນນະ. ຂະໜາດຂ້ອຍນີ້ຢູ່ດິນຕິດກັນກັບລາວ ແມ່ເຖົ້າອຳລາກໍຍັງບໍ່ຄ່ອຍໄດ້ເຈີກັນພີ່ນ້ອງ ປະມານນີ້. ເພາະວ່າມື້ນັ້ນນະ ພີ່ເປີ້ນລາວກໍຫຼິ້ນຢູ່ພຸ້ນມ່ວນ ລາວຕິດຢູ່ພຸ້ນ ແລ້ວບາດນີ້ຍາດພີ່ນ້ອງເຮົາກໍເລີຍບໍ່ໄດ້ພໍ້ລາວ ແລ້ວກໍບໍ່ໄດ້ມີເຟສລາວພີ່ນ້ອງ ແລ້ວບໍ່ໄດ້ມີແຊັດອີ່ຫຍັງນຳກັນເນາະ ບໍ່ໄດ້ເຄີຍຮູ້ຈັກກັນ ກໍເລີຍບໍ່ໄດ້ຄຸຍກັນຕອນກັບ. ທີ່ມື້ລາວກັບນະກໍຄຸຍກັນຕອນມື້ເຈ້ຈຽບຊື່ໆເດ້ ຈັ່ງໄດ້ຮູ້ວ່າລາວຊິກັບເນາະ. ຕອນແລກລາວວ່າຊິກັບລົດສອງແຖວ ແລ້ວທາງມັນລຳບາກ ສາວລອຍກໍເລີຍບອກເນາະ ກໍເລີຍອາສາຊິໄປສົ່ງດອກ ມັນບໍ່ຍາກດອກວ່າ ກໍເຊີນເພິ່ນມາແລ້ວກໍຊິໄປສົ່ງໃຫ້ເຕັມທີ່ເນາະ ເພາະວ່າບໍ່ເຄີຍຖິ້ມໃຜຢູ່ແລ້ວ ເວລາ FC ມາຫຼິ້ນມາທ່ຽວກໍບໍ່ເຄີຍວ່າຊິເຄີຍຖິ້ມເພິ່ນເນາະ. ກໍປະມານນີ້ພີ່ນ້ອງເນາະ ກໍຖືວ່າເປັນບົດຮຽນໄປເນາະ FC ດຽວບໍ່ຊິເວົ້າໃນຄລິບນີ້ເລີຍເນາະ FC ຜູ້ໃດຢາກມາທ່ຽວກໍເປັນ FC ແມ່ເຖົ້າອຳລາ ຂ້ອຍກໍໄປຮັບໄປສົ່ງຄືເກົ່າພີ່ນ້ອງ ບໍ່ຕ້ອງຫ່ວງເລື່ອງຕົກລົດດອກ ຄັນຜູ້ໃດມານະ ເລື່ອງດູແລກໍບໍ່ຕ້ອງຫ່ວງເນາະ. ດຽວບ້ານສວນຂ້ອຍແລ້ວ ມີສອງຫ້ອງ ເຮືອນແມ່ເຖົ້າອຳລາແລ້ວນີ້ ມາຢູ່ນອນຢູ່ໂລດ ຜູ້ໃດຢາກມາກໍຂໍ ແຕ່ວ່າຖ້າຢາກໄປຫຼິ້ນໃສກໍບອກ. ແມ່ນ ແຕ່ບໍ່ໃຫ້ໄປນອນບ່ອນອື່ນຊະ ເອົາເປັນບົດຮຽນສຳລັບເຄສນີ້ ເພາະວ່າ FC ເຂົາບໍ່ເຂົ້າໃຈຫັ້ນນະ. ແມ່ນ ດຽວເຮົາພາໄປໄດ້ ແມ່ນ ແຕ່ວ່າຖ້າໄປນອນບ່ອນອື່ນກໍຄືບໍ່ພີ່ນ້ອງ ເພາະວ່າ FC ເຂົາເຈົ້າດຣາມາຫຼາຍເລື່ອງນີ້ນະ ບາງຄົນກໍບໍ່ເຂົ້າໃຈນະ ຄືນອນໃສກໍນອນຫັ້ນ ເພາະວ່າມາ ຄົນຕ່າງປະເທດມານອນນີ້ ເຮົາຕ້ອງໄດ້ແຈ້ງພໍ່ບ້ານ ບໍ່ໃຫ້ນອນບ່ອນອື່ນເດ້ພີ່ນ້ອງ ມັນບໍ່ແມ່ນວ່າຊິຢາກນອນໃສກໍໄດ້ເນາະ. ມາກັບແມ່ກໍຕ້ອນຮັບ ກໍຜູກແຂນຫຍັງໃຫ້ເດ້. ແມ່ນ ກໍຕ້ອນຮັບຜູກແຂນແລ້ວ ແຕ່ກໍແບບວ່າເພິ່ນກໍບໍ່ຢູ່ນະ ແຕ່ຂ້ອຍກໍບໍ່ຮູ້ຊ້ຳວ່າລາວໄປນອນຢູ່ພຸ້ນ ເພາະວ່າບໍ່ໄດ້ເຫັນລາວ. ບໍ່ແມ່ນວ່າເຮົາກໍຜິດວ່າແມ່ນເພິ່ນຖືກດອກ ເພາະວ່ານີ້ເທື່ອລາວໄປ ພີ່ເພິ່ນລາວໄປກໍຮອດບໍ່ບອກແມ່ເດ້ວ່າຊິໄປນອນນູ້ນນະ ນອນບ້ານເຈ້ຈຽບນະ. ກໍຕ່າງຄົນຕ່າງຜິດຫັ້ນແຫຼະ. ຕື່ນມາແມ່ບໍ່ເຫັນ ແລ້ວກໍແມ່ນາງ ແມ່ກໍຖາມວ່າ ເອົາ ເພິ່ນໄປໃສ ພີ່ເຂົາໄປນອນນູ້ນ ຫຍັງປະມານນັ້ນ ກໍວ່າຈັ່ງ ໄດ້ແຕ່ວ່າຈັ່ງຊີ້ນະພີ່ນ້ອງ. ປະມານນັ້ນແຫຼະພີ່ນ້ອງເນາະ 80 ເປີເຊັນ 80% ໂອ້ຍ ຮອບນີ້ກໍຖືວ່າ ເຂົາກໍບໍ່ໄດ້ແມ່ນວ່າດ່າພີ່ນ້ອງ ເຂົາກໍແນະນຳວ່າ ເທີທຳໄມ່ຖືກນະ ເທີໃຈດຳ ເທີໄມ່ເທກແຄແຂກ ເທີໄມ່ໄປສົ່ງແຂກ ກໍແຄ່ນັ້ນ. ແມ່ນ ອັນ ທີ່ຜ່ານໆມາກໍແຂກມາຫານາງກໍຄ່ອນຂ້າງຈະບ່ອຍ ພີ່ນ້ອງ ກໍຫຼາຍຢູ່ ນາງກໍເທກແຄກໍເຕັມທີ່ຢູ່ເດ້. ກໍມີຮອບນີ້ແຫຼະທີ່ບໍ່ໄດ້ໄປສົ່ງ ກໍແຄ່ນັ້ນ. ປະມານນັ້ນພີ່ນ້ອງເນາະ. ດຽວຜູ້ໃດຢາກມາທ່ຽວຕໍ່ໜ້າກໍໃຫ້ເຮືອນແລ້ວກໍເດີ ແຕ່ວ່າບໍ່ໃຫ້ໄປຫຼິ້ນບ່ອນອື່ນໄດ໋ ບາດນີ້ບໍ່ໃຫ້ ບໍ່ແມ່ນ ບໍ່ໃຫ້ໄປນອນບ່ອນອື່ນ. ຄັນຜູ້ໃດຢາກມາຫຼິ້ນກໍເຊີນພີ່ນ້ອງມານອນບ້ານສວນຂ້ອຍກໍໄດ້ ຜູ້ໃດມັກບ້ານສວນຂ້ອຍກໍມານອນນີ້ ແລ້ວຢາກມານອນນີ້ກໍມານອນນີ້. ຄືວ່າພີ່ນ້ອງເຮົາກໍຢູ່ມາໃນເມື່ອມາຫາເຮົາ ແລ້ວກໍຄືແບບວ່າ ຢາກໄປໃສກໍບອກເຮົາເດ້. ແມ່ນ ດຽວເຮົາພາໄປ. ອີກຢ່າງເຮົາກໍເນາະ ເຮົາກໍແຈ້ງພໍ່ບ້ານ ຖ້າແຂກຄົນເປັນຫຍັງແບບໝູ່ພວກມາຫາ ມາເວທີມາຫາເນາະ ເປັນນູ້ນເປັນນີ້ ເຮົາກໍມີຄວາມຮັບຜິດຊອບແມ່ນບໍ່ລະ? ແມ່ນ ປະມານນັ້ນພີ່ນ້ອງເນາະ. ກໍປະມານນີ້ແຫຼະເນາະ ກໍບໍ່ໄດ້ວ່າມາແກ້ໂຕຫຍັງດອກ ທີ່ເພິ່ນ FC ເວົ້າບາງເມັ້ນກໍແມ່ນຢູ່ດອກ ເຮົາຜິດຕົງທີ່ບໍ່ໄດ້ໄປສົ່ງເພິ່ນເນາະ ແຕ່ມັນກໍມີຫຼາຍຢ່າງຫັ້ນແຫຼະພີ່ນ້ອງ. ໂອ້ຍ ຊ່ວງລະບັດໄດ້ເວົ້າແນ່ແຫຼະ ມື້ຄືນນອນບໍ່ຫຼັບ ອອຍ 80 ເປີເຊັນ ຄືວ່າບໍ່ໄດ້ອ່ານ ບໍ່ແມ່ນນະ ວານນີ້ບໍ່ອອຍ ພີ່ນ້ອງ ບໍ່ອອຍບອກນາງ ນາງກໍປົກກະຕິກໍບໍ່ໄດ້ອ່ານຈັກທີບດອກ ເພິ່ນບໍ່ໄດ້ອ່ານເມັ້ນ. ບໍ່ມີ ຖ້າເວລາໜ້ອຍນາງກໍຊິບໍ່ໄດ້ອ່ານ ຖ້ານາງເມື່ອຍຄືເຂົ້າຫ້ອງຄືນອນ. ແຕ່ມື້ຄືນພໍ່ເວົ້າອອຍວ່າ ເຂົ້າໄປເບິ່ງແດ່ ເມັ້ນໃນຊ່ອງນັ້ນ 80 ເປີເຊັນດ່າເຈົ້າ ນາງກໍເລີຍເຂົ້າໄປນອນອ່ານບາດນີ້ ໂອ້ຍ ຕາຍແລ້ວວ່າ. ຂ້ອຍມາບອກເພິ່ນພີ່ນ້ອງ ໄອ້ມື້ຄືນນີ້ ຂ້ອຍກໍຫາກໍເຫັນອັນມັນເດ້ງ ຄລິບເຈົ້າມັນເດ້ງ ເພາະວ່າມັນເດ້ງ ມັນພຸ້ງໃນໂຕນັ້ນນະ ເມັ້ນຫຼາຍ. ທີ່ຈິງກໍຂ້ອຍກໍບໍ່ຄ່ອຍໄດ້ເບິ່ງຢູທູບດອກ ເມັ້ນຫຼາຍ ຂ້ອຍກໍເລີຍເຂົ້າເບິ່ງ ແລ້ວກໍອ່ານ ແລ້ວເຈ້ຈຽບລາວກໍບອກວ່າລາວຊິເວົ້າໃນຊ່ອງລາວເດ້ ຂາມາວ່າລາວຊິອະທິບາຍທຸກຢ່າງ ວ່າພີ່ເປີ້ນເປັນ FC ໃຜກັນແນ່ ລາວກັບມາກັບເຮົາ ເພາະວ່າຕອນນັ້ນເຈົ້າກຳລັງໂດນດ່າ ແລ້ວກໍເຈົ້າກຳລັງໂດນອັນ ເບິດທຸກຄົນຫັ້ນນະ ກຳລັງໂດນຫັ້ນນະ ແລ້ວລາວຊິເວົ້າ ລາວຫາກບໍ່ເວົ້າ ເຮົາກໍເລີຍມາເວົ້ານີ້. ຈິງອະ ພີ່ເປີ້ນລາວເປັນ FC ເຈ້ຈຽບຫັ້ນແຫຼະພີ່ນ້ອງ ຫຼາຍກວ່າທາງນີ້ ວ່າງ່າຍຊະ. ຈິງລາວກໍຢາກໄປນອນນັ້ນແຫຼະ ນີ້ແຫຼະຄວາມຈິງອະ ແຕ່ວ່າທາງນັ້ນບໍ່ມີລົດ ກໍເລີຍຫາທາງນີ້ໄປຮັບໄປສົ່ງນຳກັນຈັ່ງຊີ້ນະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ອ້າວ ເຮົາກໍມີສ່ວນຜິດຫັ້ນແຫຼະ ຢາກດ່າກໍດ່າໂລດບັດນີ້ ແຕ່ວ່າໄດ້ເວົ້າຄວາມຈິງແລ້ວເນາະ. ເວົ້າເດ້ ເວົ້າເບິດເດ້ເນາະ ແຕ່ວ່າເຮົາ ປະມານນີ້ແຫຼະ ບໍ່ໄດ້ວ່າແກ້ໂຕໄດ້ອັນນີ້ ພຽງແມ່ນວ່າ ບໍ່ແມ່ນວ່າບໍ່ຕ້ອນຮັບບໍ່ຫຍັງ ກໍຍິນດີຕ້ອນຮັບເບິດທຸກຄົນແຫຼະພີ່ນ້ອງ. ແມ່ນ. ຖ້ານາງວ່າບໍ່ເທກແຄບໍ່ດີບໍ່ຫຍັງກໍມາພິສູດເບິ່ງຈ້າ. ມາພິສູດເບິ່ງ ນະຄະ. ແລ້ວເຮົາກໍຍິນດີຕ້ອນຮັບອັນ FC ຝັ່ງໄທຢູ່ແລ້ວພີ່ນ້ອງ ເພາະວ່າຝັ່ງໄທ ແມ່ນ ເຮົາກໍມີແຕ່ FC ທັງນັ້ນເດ້. ເທີໄດ້ຢູ່ໄດ້ກິນກໍຍ້ອນແຕ່ FC ທາງໄທນີ້ແລ້ວ. ຫຼາຍຄົນກໍເມັ້ນວ່າແບບນີ້ ກໍແມ່ນຈ້າ 70% ຈາກທາງໄທ 70% ຝັ່ງລາວ 30 ພີ່ນ້ອງ. ຄົນທີ່ເບິ່ງຄລິບເຮົານະ ແຕ່ກໍມີເອື້ອຍຜູ້ໜຶ່ງຢູ່ FC ທາງຝັ່ງໄທ ລາວກໍຢາກມາຫຼິ້ນມານອນຢູ່ ແຕ່ວ່າຖ້າບ້ານສວນຂ້ອຍແລ້ວ ລາວວ່າຊິມານອນ. ແມ່ນ ຄັນເຮົາໄດ້ຄຸຍກັນແບບນີ້ກັບ FC ໂດຍຕົງນະ ແມ່ນຢູ່ພີ່ນ້ອງ. ດຽວເພິ່ນວ່າຖ້າບ້ານສວນບອຍແລ້ວຊິມານອນ. ພໍດີບອຍກໍເຮັດສອງຫ້ອງເດ້ພີ່ນ້ອງ ດຽວຖ້ານອນນະເນາະ ຄັນວ່າມາທ່ຽວ. ດຽວໄປຮັບໄປສົ່ງເຖິງທີ່ຄືເກົ່າເນາະ ບໍ່ຕ້ອງຫ່ວງເລື່ອງການຕ້ອນຮັບເນາະ. ບໍ່ຕ້ອງເວົ້າຫຍັງຫຼາຍ ດຽວຊິວ່າອັນນັ້ນອີກບໍ່ ເບິ່ງການກະທຳເອົາຊະເນາະ. ໄປແລ້ວພີ່ນ້ອງ ສະບາຍດີ. ແມ່ ຂ້ອຍຄຽດແທນແມ່ເຖົ້າຂ້ອຍເດ້ ຢາກໃຫ້ນອນ ກຳລັງຄຽດເບິ່ງນະ.